ရင်းဇရာ ရေဒီယို အစီအစဉ်ကနေ ကြိုဆိုလိုက်ပါရေ။ ဒီနီၣ် 2025 ခုနှစ် မေလ 9 ရက်နီၣ် ဗုဒ္ဓဟူးနီၣ် ညစပါး 8 နာရီအချိန်မှာ နရင်းဇရာ ရခိုင်သတင်းဌာနက နောက်ဆုံး ရရှိထားရေ သတင်းတိကို အကျော်မင်းနောခင်က တာဝန်ယူ တင်ဆက်ပီးလဝ် ဖြစ်ပါရေ။ ဒီနီၣ်မှာ နားစွင့်ကတ်ရဖို့ သတင်းတိကတော့ခါ မောင်တောဒေသခံ မွတ်စလင် သုံးယောက်ကို ARSA အကြမ်းဖက်အဖွဲ့ လက်ထဲကနေ AA က ကယ်တင်နိုင်ခရေ ဆိုရေသတင်း၊ အပိုက်ခံရရေ ကျောင်း ထုတ်ပြန်ရေနီၣ်မှာ စစ်ကောင်စီက ကျောက်ဖြူမှာ အသေခံ ဒရုန်းနန့် ပိုက်ခတ်ခရေ အတော်နန့် ရွာနှစ်ရွာ မီးလောင်ခရေ ဆိုရေသတင်းနန့် စစ်ကောင်စီက စစ်တွေမြို့နယ်က ပြည်သူတိ အိမ်တိကို ဖြိုဖျက်ပြီးခါမှ နေရပ်ပြန်ချင်ကေ ပြန်နိုင်ရေလို့ ထုတ်ပြောလာရေ ဆိုရေသတင်း အပါအဝင် တခြား စိတ်ဝင်စားဖို့ ကောင်းရေ သတင်းတိကို နားစွင့်ကတ်ရဖို့ ဖြစ်ပါရေ။ ARSA အကြမ်းဖက်အဖွဲ့ ဘက်မှာ အဖမ်းခံခါရရေ ရခိုင်ပြည် အနောက်ဘက်နယ်စပ် မောင်တောမြို့နယ် မြောက်ပိုင်းက မွတ်စလင် သုံးယောက်ကို အာရက္ခတပ်တော် AA က စစ်ဆင်ရေး ပြုလုပ်ပြီး ကယ်တင်နိုင်ခရေလို့ သိရပါရေ။ ကယ်တင်ခံလိုက်ရရေ လူ သုံးယောက်ကတော့ခါ မောင်တောမြို့နယ် ကျောက်ချောင်း မွတ်စလင် ကျေးရွာက မာမက် အာယူ 42 နှစ်၊ အီလီယာစ် 26 နှစ်နန့် ဂေါ်ဖူး အာလန် 47 နှစ်ရို့ ဖြစ်ကေရေလို့ သိရပါရေ။ သူရို့ကို ARSA က ဖမ်းဆီးလိုက်ပြီးရေနောက် AA က ARSA အဖွဲ့တိ ဝင်ထွက်နိုင်ရေ ကွမ်းသီးဘုံ ကျေးရွာအုပ်စုနန့် လိပ်ရ ကျေးရွာအုပ်စုရို့မှာ လိုက်လို့ ရှာဖွေရေအချိန် မေလ 5 ရက်နီၣ်မှာ ARSA အကြမ်းဖက်အဖွဲ့ လက်ထဲကနေ ကယ်တင်နိုင်ခစော ဖြစ်တေလို့ ကျောက်ချောင်းဒေသခံ မွတ်စလင် လူကြီးတစ်ယောက်က နရင်းဇရာကို ပြောပါရေ။ သူရို့ သုံးယောက်ကို မေလ 4 ရက်နီၣ် ညစပိုင်းမှာ ARSA အကြမ်းဖက်အဖွဲ့ဝင် 10 ယောက်လောက်က ကျောက်ချောင်း ကျေးရွာထဲကို ဝင်ရောက်လာပြီး AA သတင်းပီတိလို့ စွပ်စွဲပနာ ဖမ်းဆီးလိုက်စော ဖြစ်တေလို့ ဒေသခံတိက ပြောပါရေ။ သူရို့ သုံးယောက်ကို AA က ကယ်တင်ရေအချိန်မှာ ARSA အဖွဲ့ဝင် နှစ်ယောက်ကိုပါ လက်နက်တိနန့်တတူ မောင်တောမြို့နယ်က လိပ်ရ မွတ်စလင် ကျေးရွာအနားမှာ လာရောက် ဖမ်းဆီးရမိခရေလို့ သတင်းရင်းမြစ်က ပြောပါရေ။ နယ်စပ်မြို့ ဖြစ်တေ ဘူးသီးတောင်နန့် မောင်တောမြို့နယ်ရို့ကို AA က စစ်ကောင်စီ လက်အောက်က သိမ်းပိုက်လိုက်ပြီးရေနောက် စစ်ကောင်စီ လက်ကိုင်ထောက် အကြမ်းဖက်အဖွဲ့အစည်းတိ ဖြစ်ကေတေ ARSA၊ RSO နန့် ARA အဖွဲ့တိစော ယင်းဒေသတိမှာ AA တပ်ဖွဲ့ဝင်တိကို ခြုံခို တိုက်ခိုက်စော၊ ဒေသခံပြည်သူတိကို ဖမ်းဆီး နှိပ်စက် သတ်ဖြတ်စော၊ ပြန်ပေးဆွဲ သတ်ဖြတ်စောနန့် အဓမ္မ ပြုကျင့်စောရို့ကို ပြုလုပ်ပြီး ဒေသတွင်း ဆူပူမှုတိ ဖြစ်ပေါ်လာအောင် ရည်ရွယ်ချက် ရှိရှိ လုပ်ဆောင်လို့ ရှိနေကေရေလို့ ဒေသခံတိဘက်ကနေ သိရပါရေ။ ယခါရေ မတ်လ 29 ရက်နီၣ်ကခါလည်း မောင်တောမြို့နယ် မြဝတီ ကျေးရွာကနေ ဘူးသီးတောင်မြို့နယ်က အောက်ကန်တရူ ကျေးရွာကို ပြန်လာရေ ခမီအမျိုးသား လေးယောက်ကိုလည်း ARSA အဖွဲ့က ဖမ်းဆီး သတ်ဖြတ်ခသေးပါရေ။ နောက်သတင်းပုဒ်ကတော့ခါ စစ်ကောင်စီက ဒုတိယအကြိမ် အပစ်အခတ်ရပ်စဲရေလို့ ထုတ်ပြန်ရေညကခါ ကျောက်ဖြူမြို့နယ်က သစ်ပုတ်တောင် တိုက်နယ်မှာ ရှိရေ စစ်ကောင်စီ ဒညဝတီ ရေတပ်ဌာနချုပ်က အသေခံ ဒရုန်းနန့် လက်နက် နှစ်မျိုးစလုံးနန့် ပိုက်ခတ်ခရေ အတော်နန့် ရွာနှစ်ရွာ မီးလောင်လဟရေလို့ သတင်းရရှိပါရေ။ မီးလောင်လရေ ရွာနှစ်ရွာကတော့ခါ ကျောက်ဖြူမြို့နယ်က အချွင်းရွာနန့် သပုတ်တောင် ရွာရို့ ဖြစ်ကေပါရေ။ ညက မေလ 6 ရက်နီၣ် ညစပါး 3 နာရီလောက်မှာ စစ်ကောင်စီ ဒညဝတီ ရေတပ်ဌာနချုပ်က အသေခံ ဒရုန်း အပြင် လက်နက်ကြီးကျည်တိနန့် ယင်း ကျေးရွာတိကို ပိုက်ခတ်ခစောကြောင့် လူနေအိမ်တိ မီးလောင်ပျက်စီးခရရေလို့ ကျောက်ဖြူဒေသခံ အမျိုးသားတစ်ယောက်က နရင်းဇရာကို ပြောပါရေ။ ယင်းရွာတိက မီးလောင်ခရေ အိမ်အရေအတွက်နန့် လူအသေအပျောက် ရှိမရှိကိုတော့ခါ နရင်းဇရာက အသေးစိတ် စုံစမ်းနေတုန်း ဖြစ်ပါရေ။ ယင်းရွာတိမှာ တခု တိုက်ပွဲလည်း ဖြစ်ပွားစော မရှိရေအပြင် အပစ်အခတ် 1 လ တိုးမြှင့် ရပ်စဲရေလို့ ထုတ်ပြန်ထားရေအချိန်မှာ စစ်ကောင်စီဘက်က တဖက်သတ် ပိုက်ခတ်ခစော ဖြစ်ပြီး သူရို့ ကတိကဝတ်ကို သူရို့ကိုယ်တိုင် ချိုးဖောက်စော ဖြစ်တေလို့ အာရက္ခတပ်တော် AA နန့် နီးစပ်ရေ အမျိုးသားတစ်ယောက်က နရင်းဇရာကို ပြောပါရေ။ စစ်ကောင်စီက အပစ်အခတ် ရပ်စဲရေးကာလကို မေလ 6 ရက်နီၣ်ကနေ 31 ရက်နီၣ်အထိ 1 လ ထပ်လို့ တိုးမြှင့်လိုက်တေလို့ ထုတ်ပြန်ခပါရေ။ ကျောက်ဖြူမှာ အမှတ် 32 ရေတပ်ရင်းလည်း AA ဝိုင်းလို့ ပိတ်ဆို့စောကို ခံထားရပြီး ဒညဝတီ ရေတပ်ဌာနချုပ် အနားမှာလည်း စစ်ရေး တင်းမာမှုတိ ရှိနေရေလို့ သိရပါရေ။ စစ်ကောင်စီ နောက်ဆုံး လက်ကျန် ဖြစ်တေ စစ်တွေ၊ မာန်အောင်နန့် ကျောက်ဖြူ စရေ မြို့ သုံးမြို့အထဲက တရုတ်စီမံကိန်းတိ ရှိရေ ကျောက်ဖြူမြို့နယ်မှာ စစ်ကောင်စီက အင်အားဖြည့်တင်းစွာနန့် စစ်ကြောင်းထိုးစွာတိကြောင့် နိင်တိုင်းစွာရေပိုင် တိုက်ပွဲတိ ဖြစ်ပွားလို့ရှိရေလို့ သိရပါရေ။ အရာသတင်းပုဒ်ကတော့ခါ စစ်တွေမြို့နယ်က ကျေးရွာတိက အိမ်တိကို ဖြိုဖျက်ပြီးကေ ရွာသားတိကို နှင်ထုတ်ထားရေ စစ်ကောင်စီက ဒေသခံတိအနေနန့် နေရပ် ပြန်ချင်ကေ ပြန်နိုင်ရေလို့ ထုတ်ဖော် ပြောကြားလာရေလို့ သိရပါရေ။ ပြီးခဲ့ရေ ဧပြီလ ကုန်ခါနီးမှာ ရခိုင်ပြည် စစ်ကောင်စီဝန်ကြီးချုပ် ဦးထိန်လွင်နန့် အဖွဲ့စွာ စစ်တွေက စစ်ဘေးရှောင်တိ ခိုလှုံနေရေ ဘုန်းကြီးကျောင်းတချို့ကို ရောက်လာပြီးကေ ဦးထိန်လွင်က ရုံးပိုင် ပြောဆိုခစွာ ဖြစ်တေလို့ စစ်ဘေးရှောင်တိက ပြောပါရေ။ ယကလေ ယင်း စစ်ဘေးရှောင်တိမှာ အိမ်တိ မရှိပြန် ဖြစ်ရေအတွက် နေရပ် ပြန်ချင်ရေ စစ်ဘေးရှောင် ပြည်သူတိစွာ အိမ် မပြန်နိုင်ပီး ဖြစ်နေရေလို့ ဆိုခဲ့ပါရေ။ စစ်ကောင်စီစွာ စစ်တွေမြို့ပြင်က ရခိုင်ကျေးရွာတိက ဒေသခံတိကို ပြီးခဲ့ရေ 2024 ခုနှစ်အတွင်းမှာ ရွာကနီ နှင်ထုတ်ပနာ စစ်တွေမြို့ထဲက ဘုန်းကြီးကျောင်းတိမှာ နေထိုင်ခိုင်းထားပြီးကေ ယင်းရွာတိက အိမ်တိကို ဖြိုဖျက်ပနာ မွတ်စလင် စီးပွားရေးလုပ်ငန်းရှင်တိပါးကို ရောင်းစားခပါရေ။ ဒေပိုင် အိမ်တိကို ဖြိုလို့ ရောင်းစားပြီးခါမှ ကိုယ့်အိမ်ကို ကိုယ် ပြန်လို့ နေချင်ကေ နေလို့ရရေလို့ ပြောခရေလို့ စစ်တွေမြို့က ဘုန်းကြီးကျောင်းတစ်ခုမှာ စစ်ဘေးရှောင်နေရေ စစ်ဘေးရှောင်တစ်ယောက်က ပြောပါရေ။ ရွာသားတိကို နှင်ထုတ်ခပြီးကေ အခုချိန်မှာ ပြန်လို့ နေထိုင်ခွင့် ပြုစွာရေ AA က လာတိုက်ကေ ယင်း ရွာတိက လူတိကို လူသားဒိုင်း ကာ လုပ်ဖို့အတွက် ဖြစ်နိုင်ရေလို့ သူက ပြောပါရေ။ စစ်ကောင်စီစွာ ပြီးခဲ့ရေ 2024 ခုနှစ် မေလ 29 ရက်နေ့က စစ်တွေမြို့နယ်က ဗျိုင်းဖြူရွာကို ဝင်ရောက်လာခပြီးကေ လူပေါင်း 96 ယောက်ကို ရက်ရက်စက်စက် သတ်ဖြတ်ခပြီးရေနောက် လူပေါင်း ရာနဲ့ချီကို မတရား ဖမ်းဆီး အကျဉ်းချခပါရေ။ ယင်းအပြင် 2024 ခုနှစ် ဒီဇင်ဘာလ အတွင်းကခါလေ့ ပျားလည်ချောင်း၊ သံပုံးတင်း၊ အုန်းရေဖော်၊ ရချင်းပြင်၊ အောင်တိုင်နန့် ကြာတောပြင် စရေ ကျေးရွာတိက ရွာသားတိကိုလေ့ ရွာကနီ နှင်ထုတ်ခပါရေ။ စစ်ကောင်စီတပ်က စစ်တွေမြို့ပြင်မှာ တည်ရှိရေ ရခိုင်ကျေးရွာတိက ရွာသားတိကို အတင်းအဓမ္မ နှင်ထုတ်ပြီးကေ ပြည်သူတိ စစ်ဘေးရှောင် ဘဝနန့် ရွာကို စွန့်ခွာနေကြရရေ အချိန်မှာ အိမ်တိကို ရွာလုံးကျွတ်နီးပါး ဖြိုဖျက်ထားစွာကိုလေ့ Google Map မှာ တွေ့ရပါရေ။ ယင်း အိမ်တိစွာ စစ်ကောင်စီ စစ်သားတိက ဖြိုဖျက်ပြီးကေ ရောင်းစားထားရေ အိမ်တိ ဖြစ်ကတ်ပြီးကေ ယင်း ကျေးရွာတိ အထဲမှာ စစ်တွေမြို့ ဆည်ရူးကျချောင်း တစ်ဖက်ကမ်းက ရွှေပြည်သာ၊ ကျေးတောရွာမ၊ ကျေးတော ပိုက်ဆိပ် စရေ ရွာတိလေ့ ပါဝင်ရေလို့ ကျေးရွာသားတိက နရဉ္စရာ သတင်းဌာနကို ပြောပါရေ။ ဒေသခံတိ အိမ်တိကို ဖြိုဖျက်ထားရေ ကျေးရွာတိ အနား ပတ်ဝန်းကျင်မှာ စစ်ကောင်စီတပ်က ဂိတ်စခန်းတိ ချထားပနာ တပ်စွဲ နေထိုင်စွာတိ ရှိနေရေလို့ ဒေသခံတိက ဆိုခဲ့ပါရေ။ နောက် သတင်းပုဒ်ကတော့ခါ ရခိုင်ပြည်က စစ်ကောင်စီ ထိန်းချုပ်မှုအောက်မှာ ရှိနေရေ စစ်တွေမြို့မှာ စားသုံးဆီ ဈေးနှုန်းတိစွာ အာရက္ခတပ်တော် AA ထိန်းချုပ်နယ်မြေတိထက် ဈေးနှုန်း မြင့်တက်နေရေလို့ သိရပါရေ။ လက်ရှိ စစ်တွေမြို့မှာ မေလ 5 ရက်နေ့က 92 တစ်လီတာကို 13000၊ ဧပြီလမှာ 14000၊ မတ်လမှာ 19000 နန့် ဖေဖော်ဝါရီလမှာ 22000 အထိ ရှိခရေလို့ မြို့ခံတိက ပြောပါရေ။ လက်ရှိ ရခိုင်က AA ထိန်းချုပ်ထားရေ လွတ်မြောက် နယ်မြေတိက မြို့နယ်တိမှာတော့ခါ မေလ 5 ရက်နေ့က 92 တစ်လီတာကို 8500 ကနီ 9000၊ မတ်လနန့် ဧပြီလရို့ကခါ 8000 ကနီ 8500 နန့် ဖေဖော်ဝါရီလကခါတော့ခါ 9000 ကနီ 9500 ကြား ရှိခရေလို့ သိရပါရေ။ စစ်တွေမြို့မှာ စားသုံးဆီ ရောင်းရေလူတိက ဆီတိကို မရောင်းဘဲ သိုလှောင်ထားကေ ဈေးတက်လာပနာ ဆီတိကို သိုလှောင်လို့ မထားကေတော့ခါ ဈေးကျတတ်တေလို့ မြို့ခံတစ်ယောက်က ပြောပါရေ။ ဦးထိန်လွင် ဦးဆောင်ရေ ရခိုင်ပြည် စစ်ကောင်စီ အဖွဲ့စွာ စစ်တွေမြို့ထဲက ပြည်သူလူထုအတွက်လို့ ဆိုပနာ ရန်ကုန်ကနီ စားသုံးဆီတိကို သင်္ဘောတိနန့် တင်လာကေလေ့ ယင်း ဆီ အများစုကို သူရို့ကိုယ်ကျိုးနန့် စစ်တပ်အတွက်သာ သုံးစွဲနေခဲ့ရေလို့ သိရပါရေ။ စားသုံးဆီ လုပ်ငန်းရှင်တိကို နည်းနည်းလောက် ရောင်းချခွင့် ပီးထားကေလေ့ လုပ်ငန်းရှင်တိက ဈေးကစားနီစွာကြောင့် ပြည်သူလူထုတိစွာ စားသုံးဆီတိကို ဈေးကြီး ပီးပနာ ဝယ်သုံးနေကြရစွာ ဖြစ်ပါရေ။ ယင်း အပြင် စစ်တွေမြို့ထဲမှာ 92 ဆီ အသန့် မရဘဲနန့် တခြား ဒီဇယ်ဆီ အရော ပါစွာရေ တစ်နာရီ ကျော်လောက် ကြာမြင့်နီပြန် ဖြစ်တေလို့ သူက ပြောပါရေ။ ယင်း အတွက်နန့် ဆိုင်ကယ်တိ ဆိုကေ မကြာမကြာ ဆိုရေပိုင် ပြန်လို့ ပြင်နေကြရရေလို့ ဆိုပါရေ။ တချို့ဆိုကေ စားသုံးဆီ စရိုက် မတတ်နိုင်ရေအတွက်နန့် စာတတ်ယိုင်တိ တစား စားသီကို အစားထိုး သုံးစွဲလာခဲ့ရေလို့လည်း မုခ်ခိန်တီက ပြောပါရေ။ စစ်တွေမှာ မေလ 5 ရက်နေ့က ဒီဇယ် ပရီမီယံ 1 လီတာကို 6000၊ ဧပြီနဲ့ မတ်လမှာ 6500 နဲ့ ဖေဖော်ဝါရီလမှာတော့ခ 7000 ရှိခါရေလို့ သိရပါရေ။ ယွန်းပါပျဲ ရခိုင်လွတ်မြောက်နယ်မြေတိမှာ ဒီဇယ် ပရီမီယံ 1 လီတာကို ဒေနေ့ ပေါက်ဈေး 7000 လောက် ရှိနေရေလို့ သိရပါရေ။ ရခိုင်မှာ မြို့သိမ်းတိုက်ပွဲကာလအတွင်း စစ်ကောင်စီက လမ်းပန်းဆက်သွယ်ရေး ပိတ်ဆို့ထားရေအတွက်နဲ့ AA ထိန်းချုပ်ထားရေ မြို့နယ်တိမှာ စားသုံးဆီဈေးတိ တဟုန်ထိုး မြင့်တက်ခါပြီးကေ 92 1 လီတာကို ဖေသာ 2000 ကျော်လောက်ထိ ဈေးတက်ခါပါရေ။ အခုချိန်မှာတော့ခ တိုက်ပွဲကာလကထက် ဆီဈေးတိ လျော့ကျလာဟာရေလို့ လွတ်မြောက်နယ်မြေက ဒေသခံတစ်ယောက်က ဆိုပါရေ။ ရခိုင်လွတ်မြောက်နယ်မြေတိမှာ စစ်ကောင်စီ ပိတ်ဆို့ထားရေကြားကနေ ရရေ လမ်းကြောင်းနဲ့ စားသုံးဆီတိ တင်သွင်း ရောင်းချနေကေရေအတွက်နဲ့ စားသုံးဆီဈေးတိ အရင်ကထက် လျော့ကျလာနီစွာ ဖြစ်ပါရေ။ အယားသတင်ꩻပုဒ်ကတော့ခ တောင်ကုတ်မြို့နယ်မှာ လယ်တေကို လစွာကနေ မိုင်းနင်းမိလို့ သက် 20 ပိုင်းအရွယ် အမျိုးသားတစ်ယောက် ခြေထောက်တစ်ဖက် ပိုင်းလာဟာရေလို့ သတင်းရရှိပါရေ။ မိုင်းနင်း မိခါရေလူကတော့ခ တောင်ကုတ်မြို့ ကံပိုင် ရပ်ကွက်က အသက် 82 နှစ်အရွယ် ဦးကျော်ထွန်း ဖြစ်ပါရေ။ ဦးကျော်ထွန်းစွာ ညက မေလ 6 ရက်နေ့က တောင်ကုတ်မြို့နယ် စကခ 5 ဌာနချုပ်အနားက ကိုယ့်လယ်တေကို အိမ်ရှင်မနဲ့တတူ လကေစွာကနေ စကခ 5 ဌာနချုပ် ပတ်ဝန်းကျင်အနားမှာ ထောင်ထားရေ မိုင်းကို နင်းမိခါစွာ ဖြစ်ဒေလို့ တောင်ကုတ်ဒေသခံ အမျိုးသမီးတစ်ယောက်က နရိန်ဇရာကို ပြောပါရေ။ ယွန်းအတွက်နဲ့ ဦးကျော်ထွန်းမှာ ညာဖက် ခြေထောက်တစ်ဖက် ပိုင်းလာဟာပြီးကေ ဒဏ်ရာ ပြင်းထန်ရေလို့ သူက ပြောပါရေ။ စစ်ကောင်စီ တပ်စွဲခါရေ စကခ 5 အနားမှာ မြေမြှုပ်မိုင်းတိ မကြာမကြာ ဆိုရေပိုင် နင်းမိလို့ သေဆုံးဒဏ်ရာရရေလူတိ ရှိနေရေအတွက်နဲ့ အာရက္ခတပ်တော် AA ကနေပြီးကေ မိုင်း ရှင်းလင်း ပစ်စေချင်ရေလို့လည်း သူက ပြောပါရေ။ တောင်ကုတ်မှာ ဧပြီလကနေစလို့ အာရက္ခတပ်တော် AA က စစ်ကောင်စီ တပ်စွဲခါရေ နေရာတိနဲ့ လမ်းတိက မြေမြှုပ်မိုင်းတိကို ရှင်းလင်း ပစ်ခါရေလို့ သိရပါရေ။ ယွန်းပိုင် ရှင်းလင်းစွာမှာ ဧပြီလ 5 ရက်နေ့ကနေ မေလ 1 ရက်နေ့အထိ အာရက္ခတပ်တော် AA က စစ်ကောင်စီ ထောင်ထားခါရေ မိုင်းအလုံးရေ 200 ကျော်ကို ရှင်းလင်း ပစ်နိုင်ခါရေလို့ AA နဲ့ နီးစပ်ရေလူတိက ပြောပါရေ။ ရခိုင်ပြည်မှာ ဇန်နဝါရီလကနေ ဧပြီလအထိ 4 လအတွင်း စစ်ကျင်လက်နက်တိ ပေါက်ကွဲစွာကြောင့် အရပ်သား 13 ယောက် သေဆုံးခါပြီးကေ 53 ယောက် ဒဏ်ရာရခါရေလို့ နရိန်ဇရာ သတင်းဌာနက ကောက်ယူထားရေ စစ်တမ်းအရ သိရပါရေ။ ဒေနေ့အတွက် နောက်ဆုံးရရှိထားရေ သတင်းတိကို ထုတ်လွှင့် ပီးခါစွာပါ။ နရိန်ဇရာက ထုတ်လွှင့်ရေ ရေဒီယို အစီအစဉ် ဒေမှာပဲ ပြီးဆုံးခါပါပျဲ။ အကျွမ်း ရေဒီယို အစီအစဉ်ကို အပတ်စဉ် တနင်္လာ ဗုဒ္ဓဟူးနဲ့ သောကြာနေ့ ညစပါး 8 နာရီ အချိန်မှာ ထုတ်လွှင့် ပီးနီစွာ ဖြစ်ပြီးကေ တနင်္ဂနွေနေ့မှာတော့ခ မုၢ်တပါး 9 နာရီမှာ ထုတ်လွှင့် ပီးနီစွာ ဖြစ်ပါရေ။ တနင်္ဂနွေနေ့ ထုတ်လွှင့်ရေ ရေဒီယို အစီအစဉ်မှာတော့ခ ပရိသတ်တိ တောင်းဆိုထားရေ တေးသီချင်း အထည်က တစ်ပုဒ်ကို ရွေးချယ်ပြီးကေ ထုတ်လွှင့် ပီးနီပါရေ။ ယွန်းနဲ့ ကိုယ် တောင်းဆိုချင်ရေ တေးသီချင်းကို နရိန်ဇရာ TV News chat box မှာ message ပို့ပနာ တောင်းဆိုနိုင်ပါရေ။ နားသောတဆင်ခါကေ့တေ ပရိသတ်တိအားလုံး ကိုယ်စိတ်နှစ်ဖြာ ကျန်းမာ ချမ်းသာကေပါစေလို့ အကျွမ်း နရိန်ဇရာ ဝိုင်းတော်သားတိက ဆုမွန်ကောင်း တောင်းပီးလိုက်ပါရေ။